ܐܘܢܓܠܝܘܢ ܕܡܪܩܘܣ ܩܦܠܐܘܢ ܕ4. ܡܢܕܪܫ ܫܘܪܐ ܠܗ ܝܫܘܥ ܠܡܠܘܦܐ ܠܡܪܙܐ ܕܝܡܐ، ܘܓܡܥ ܠܗܘܢ ܠܟܣܠܗ ܟܢܫܐ ܪܒܐ، ܐܝܢܐ ܗܘ ܥܒܪܗ ܘܬܝܒ ܠܗ ܓܘ ܓܡܝ، ܘܟܢܫܐ ܟܠܝܐ ܝܗܘܐ ܠܒܪܙܐ. ܘܡܠܦܝ ܠܗ ܪܒܐ ܡܢܕܝܢ̈ܐ ܒܡܬܠ̈ܐ ܘܐܡܝܪܗ ܐܠܝܗܝ: ܫܡܥܡܘܢ، ܗܐ ܦܠܝܛ ܠܗ ܙܪܥܢܐ ܠܙܪܥܐ. ܗܘܐ ܠܗ ܟܕ ܗܘ ܒܙܪܥܐ ܝܗܘܐ، ܐܝܬ ܗܘܐ ܡܢ ܒܪܙܪܥܐ ܕܢܦܠ ܠܗ ܠܡܪܙܐ ܕܐܘܪܚܐ، ܘܐܬܐ ܠܗܘܢ ܛܝܪ̈ܐ ܕܫܡܝܐ ܘܠܩܛ ܠܗܘܢ ܐܠܗ. ܘܐܚܪܢܐ ܢܦܠ ܠܗ ܥܠ ܐܪܥܐ ܟܐܦܢܬܐ، ܐܝܟܐ ܕܠܝܬ ܗܘܐ ܠܗ ܥܦܪܐ ܪܒܐ، ܘܒܓܠܕܘܬܐ ܡܘܓܝܢ ܠܗ ܣܒܒ ܕܠܝܬ ܗܘܐ ܠܗ ܥܘܡܩܐ ܒܥܦܪܐ. ܐܝܢܐ ܐܝܡܢ ܕܙܪܩ ܠܗ ܫܡܫܐ، ܩܝܕ ܠܗ، ܘܣܒܒ ܕܠܝܬ ܗܘܐ ܠܗ ܥܩܪܐ ܒܪܙ ܠܗ. ܘܐܚܪܢܐ ܢܦܠ ܠܗ ܓܘ ܟܬܘ̈ܐ، ܓܪܘܣ ܠܗܘܢ ܟܬܘ̈ܐ ܘܚܢܩ ܠܗܘܢ ܐܠܗ ܘܠܐ ܝܗܒܠ ܠܗ ܛܥܘܢܬܐ. ܐܝܢܐ ܐܝܬ ܗܘܐ ܕܢܦܠ ܠܗ ܥܠ ܐܪܥܐ ܫܡܝܢܬܐ، ܘܝܗܒܠ ܠܗ ܛܥܘܢܝܬ̈ܐ، 30 ܘ60 ܘ100. ܘܐܡܝܪܗ ܐܠܝܗܝ ܝܫܘܥ: ܡܢ ܕܐܝܬ ܠܗ ܢܬܝܬ̈ܐ ܠܫܡܥܐ، ܫܡܥ. ܐܝܡܢ ܕܝܗܘܐ ܒܢܦܫܗ، ܒܘܩܪ ܠܗܘܢ ܡܢܗ ܐܢܝ ܕܝܗܘܘ ܥܡܗ، ܐܘܦ 12 ܬܠܡܝ̈ܕܐ ܒܘܬ ܡܬܠܐ. ܐܡܝܪܗ ܐܠܝܗܝ ܝܫܘܥ: ܐܠܘܟܘܢ ܦܝܫܐ ܝܠܗ ܝܗܒܐ ܕܝܕܥܝܬܘܢ ܡܢܕܝܢ̈ܐ ܛܫܝ̈ܐ ܕܡܠܟܘܬܐ ܕܐܠܗܐ. ܐܝܢܐ ܠܐܢܝ ܕܝܢܐ ܠܒܕܪ، ܟܠܝܗܝ ܐܢܐ ܡܢܕܝܢ̈ܐ ܟܐ ܦܝܫܝ ܐܡܝܪ̈ܐ ܒܡܬܠ̈ܐ. ܣܒܒ ܕܚܙܝܐ ܟܐ ܚܙܝ ܘܠܐ ܝܕܥܝ، ܘܫܡܥܐ ܟܐ ܫܡܥܝ ܘܠܐ ܦܪܡܝ، ܕܠܐ ܕܥܪܝ ܘܦܝܫܝ ܦܘܚܠܐ ܚܛܝܬܝܗܝ. ܐܡܝܪܗ ܐܠܝܗܝ ܝܫܘܥ: ܐܢ ܠܐ ܝܕܥܝܬܘܢ ܐܗܐ ܡܬܠܐ، ܕܐܟܝ ܒܕ ܝܕܥܝܬܘܢ ܟܠܝܗܝ ܡܬܠ̈ܐ ܐܚܪ̈ܢܐ؟ ܙܪܥܢܐ ܕܙܪܥ ܠܗ، ܗܡܙܡܢ ܕܐܠܗܐ ܙܪܥ ܠܗ. ܘܐܢܐ ܝܢܐ ܐܢܝ ܕܢܦܠ ܠܗܘܢ ܠܡܪܙܐ ܕܐܘܪܚܐ. ܐܝܡܢ ܕܟܐ ܫܡܥܝ ܠܗ ܗܡܙܡܢ، ܟܐ ܐܬܐ ܣܛܢܐ ܒܓܠܕܘܬܐ ܘܚܛܦ ܠܗ ܡܢ ܠܒܘ̈ܬܝܗܝ. ܘܐܢܝ ܕܢܦܠ ܠܗܘܢ ܥܠ ܐܪܥܐ ܟܐܦܢܬܐ، ܐܢܝ ܝܢܐ ܐܝܡܢ ܕܫܡܥܝ ܗܡܙܡܢ، ܒܓܠܕܘܬܐ ܘܒܚܕܘܬܐ ܟܐ ܩܒܠܝ ܠܗ. ܐܝܢܐ ܠܝܬ ܠܗܘܢ ܥܩܪܐ ܒܓܢܝܗܝ، ܐܠܐ ܩܐ ܚܕ ܙܒܢܐ ܟܪܝܐ ܝܢܐ. ܘܐܝܡܢ ܕܟܐ ܗܘܐ ܐܘܠܨܢܐ ܝܢ ܪܕܘܦܝܐ ܒܘܬ ܗܡܙܡܢ، ܒܓܠܕܘܬܐ ܟܐ ܩܠܒܝ. ܐܝܢܐ ܐܢܝ ܕܢܦܠ ܠܗܘܢ ܓܘ ܟܬܘ̈ܐ، ܐܢܝ ܝܢܐ ܕܟܐ ܫܡܥܝ ܗܡܙܡܢ. ܐܝܢܐ ܪܢܝܐ ܕܐܗܐ ܕܘܢܝܐ ܘܡܚܠܛܢܘܬܐ ܕܕܘܠܬܐ ܘܫܗܘܬܝܬ̈ܐ ܕܡܢܕܝܢ̈ܐ ܐܚܪ̈ܢܐ ܟܐ ܐܬܝ ܘܚܢܩܝ ܠܗ ܗܡܙܡܢ، ܘܟܐ ܗܘܝܐ ܕܠܐ ܛܥܘܢܬܐ. ܘܐܢܝ ܕܦܝܫ ܠܗܘܢ ܙܪܝܥܐ ܒܐܪܥܐ ܫܡܝܢܬܐ، ܐܢܝ ܝܢܐ ܕܟܐ ܫܡܥܝ ܗܡܙܡܢ ܘܩܒܠܝ ܠܗ، ܘܝܗܒܝ ܛܥܘܢܝܬ̈ܐ 30 ܘ60 ܘ100. ܐܡܝܪܗ ܐܠܝܗܝ ܝܫܘܥ: ܟܐ ܡܠܗܝ ܫܪܓܐ ܘܡܬܒܝ ܠܗ ܬܚܘܬ ܣܬܐ ܝܢ ܬܚܘܬ ܫܘܝܬܐ؟ ܠܐ، ܟܐ ܡܬܒܝ ܠܗ ܥܠ ܡܢܪܬܐ، ܣܒܒ ܕܠܝܬ ܡܢܕܝ ܛܫܝܐ ܕܠܐ ܦܐܫ ܓܠܝܐ، ܘܠܐ ܡܢܕܝ ܕܒܚܫܟܐ ܕܠܐ ܦܠܛ ܠܒܗܪܐ. ܡܢ ܕܐܝܬ ܠܗ ܢܬܝܬ̈ܐ ܠܫܡܥܐ، ܫܡܥ. ܘܐܡܝܪܗ ܐܠܝܗܝ ܡܢܕܪܫ: ܗܘܝܡܘܢ ܗܫܝܪ ܡܘܕܝ ܫܡܥܝܬܘܢ، ܣܒܒ ܒܟܝܘܠܐ ܕܟܝܠܝܬܘܢ ܒܬ ܦܐܫ ܟܝܠܐ ܐܠܘܟܘܢ ܘܡܘܙܝܕܐ. ܣܒܒ ܡܢ ܕܐܝܬ ܠܗ ܒܬ ܦܐܫ ܝܗܒܐ ܐܠܗ، ܘܡܢ ܕܠܝܬ ܠܗ، ܐܘܦ ܗܘ ܕܐܝܬ ܠܗ ܒܬ ܦܐܫ ܫܩܝܠܐ ܡܢܗ. ܘܐܡܝܪܗ ܐܠܝܗܝ ܝܫܘܥ: ܟܐ ܕܡܝܐ ܡܠܟܘܬܐ ܕܫܡܝܐ ܠܐܢܫܐ ܕܙܪܥ ܠܗ ܒܪܙܪܥܐ ܒܐܪܥܐ، ܘܕܡܟ ܠܗ ܒܠܝܠܐ ܘܩܝܡ ܠܗ ܒܝܘܡܐ، ܘܒܪܙܪܥܐ ܡܓܝܘܢܐ ܘܓܪܘܘܣܐ، ܘܗܘ ܠܐ ܒܝܕܥܝܐ ܕܐܟܝ ܝܠܗ ܓܪܘܘܣܐ. ܣܒܒ ܕܐܪܥܐ ܒܓܢܗ ܟܐ ܝܗܒܐ ܛܥܘܢܬܐ، ܩܕܡܝܬܐ ܒܘܠܐ، ܗܝܓܗ ܫܒܝܠܬܐ، ܘܒܚܪܬܐ ܚܛܝܬܐ ܡܠܝܬܐ ܓܘ ܒܘܠܐ. ܘܐܝܡܢ ܕܟܐ ܡܛܝܐ ܛܥܘܢܬܐ، ܗܝܓܗ ܟܐ ܕܪܐ ܡܓܠܐ ܓܘܗ ܘܫܪܐ ܒܚܨܕܐ، ܣܒܒ ܕܡܛܐ ܠܗ ܚܨܕܐ. ܐܡܝܪܗ ܝܫܘܥ: ܠܡܘܕܝ ܡܕܡܚ ܠܗ ܡܠܟܘܬܐ ܕܐܠܗܐ؟ ܘܒܐܝܢܝ ܡܬܠܐ ܡܬܠܚ ܠܗ؟ ܟܐ ܕܡܝܐ ܠܕܢܕܟܬܐ ܕܚܪܕܠܐ، ܗܝ ܕܐܝܡܢ ܕܟܐ ܦܝܫܐ ܙܪܝܥܬܐ ܒܐܪܥܐ ܒܘܫ ܙܥܘܪܬܐ ܝܠܗ ܡܢ ܟܠܝܗܝ ܒܪܙܪܥܐ ܕܥܠ ܐܪܥܐ. ܐܝܢܐ ܐܝܡܢ ܕܦܝܫܐ ܙܪܝܥܬܐ، ܟܐ ܓܪܘܣܐ ܘܗܘܝܐ ܒܘܫ ܓܘܪܬܐ ܡܢ ܟܠܝܗܝ ܝܪ̈ܩܐ، ܘܟܐ ܥܒܕܐ ܦܐܘܢ̈ܐ ܓܘܪ̈ܐ، ܗܕܟܐ ܕܡܨܝ ܛܝܪ̈ܐ ܕܫܡܝܐ ܫܪܝ ܬܚܘܬ ܛܠܢܝܬܗ. ܘܪܒܐ ܡܬܠ̈ܐ ܐܚܪ̈ܢܐ ܡܐܟ ܐܢܐ ܗܘܡܙܡ ܠܗ ܝܫܘܥ ܥܡܝܗܝ، ܕܐܟܝ ܕܡܨܝ ܗܘܘ ܠܫܡܥܐ. ܕܠܐ ܡܬܠ̈ܐ ܠܐ ܗܡܙܡ ܗܘܐ ܥܡܝܗܝ، ܐܝܢܐ ܐܝܡܢ ܕܝܗܘܐ ܒܢܦܫܗ ܥܡ ܬܠܡܝܕ̈ܗ، ܟܐ ܦܫܩ ܗܘܐ ܟܠ ܡܢܕܝ. ܒܗܘ ܝܘܡܐ ܒܪܡܫܐ ܐܡܝܪܗ ܐܠܝܗܝ ܝܫܘܥ: ܬܝܡܘܢ ܕܥܒܪܚ ܠܗܘ ܡܪܙܐ ܐܚܪܢܐ. ܘܫܒܝܩ ܠܗܘܢ ܠܟܢܫ̈ܐ ܘܠܘܒܠ ܠܗܘܢ ܐܠܗ ܒܓܡܝ ܕܐܟܝ ܕܝܗܘܐ، ܘܐܝܬ ܗܘܐ ܓܡܝ̈ܐ ܐܚܪ̈ܢܐ ܥܡܝܗܝ. ܘܩܝܡ ܠܗ ܦܘܚܐ ܪܒܐ ܚܝܠܢܐ، ܘܠܦ̈ܐ ܒܡܚܝܐ ܝܗܘܘ ܒܓܡܝ ܗܕܟܐ ܕܩܘܪܒܢܐ ܠܡܠܝܐ. ܝܫܘܥ ܕܡܝܟܐ ܝܗܘܐ ܥܠ ܣܦܕܝܬܐ ܒܚܪܬܐ ܕܓܡܝ. ܐܬܐ ܠܗܘܢ ܠܟܣܠܗ ܘܡܪܥܫ ܠܗܘܢ ܘܐܡܝܪܗܘܢ: ܪܒܝܢ، ܠܐ ܝܘܬ ܬܚܡܘܢܐ ܒܘܬ ܕܝܢ ܕܒܬܠܩܐ ܝܘܚ؟ ܩܝܡ ܠܗ ܘܢܓܘ ܠܗ ܦܘܚܐ ܘܐܡܝܪܗ ܠܝܡܐ: ܫܠܝ. ܘܟܠܐ ܠܗ ܦܘܚܐ ܘܗܘܐ ܠܗ ܫܠܝܘܬܐ ܓܘܪܬܐ. ܘܐܡܝܪܗ ܐܠܝܗܝ: ܩܡܘܕܝ ܗܕܟܐ ܒܙܕܥܝܐ ܝܬܘܢ؟ ܩܡܘܕܝ ܠܝܬ ܠܘܟܘܢ ܗܝܡܢܘܬܐ؟ ܘܙܕܥ ܠܗܘܢ ܪܒܐ ܘܐܡܝܪܗܘܢ ܚܕ ܠܗܘ ܐܚܪܢܐ: ܡܢܝ ܝܠܗ ܐܗܐ ܕܦܘܚܐ ܘܝܡܐ ܡܨܝܘܬܐ ܝܢܐ ܐܠܗ؟